መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ። ከክማ ልሙድ ሰልፍ ክሉ አርእስ አክባር። ርኢስ ኢሰያስ አፈወርቂ ወርኢስ ዊልያም ሩቶ ህድግ ወደው። ርኢስ ኢሰያስ አፈወርቂ እት ናይሮቢ ምስል ለትፈናቱ መስኡሊን ሀድገ። ወዐላ ሓለት ጀው አፍሪቅያ ቀራራት ወፊናታት እንደ ሓለፈ ተማ። ጋቦን ለምን ሰልጠት ትከረ ርኢስ ቦንጎ እስክ ካርጅ ልፍገር ሰምሐት እሉ። ቻይና መባጥረ እት መንጠቀት ኢንዲዮ ፓስፊክ አትአመረት። ሩስያ ለድወል አፍሪቅያ ትነድኡ እክል እብ ገበይ ትርክያ እግል ልግባእ ትፋሀመት። ምን አርእስ አክባር ተፋሲል አክባር። ርኢስ ኢሰያስ አፈወርቂ ወርኢስ ጅምሁርየት ኬንያ ዊልያም ሩቶ ዮም ቀደም አድህር ህድግ ወደው። እተ እት ዲዋን ሕኩመት ለገብአ ወዝያድ ሰዓት ለአተላለ ህድግ፣ ርኢስ ኢሰያስ አፈወርቂ ወሩቶ እተ ደቀቦት ዕላቃት ክልኢተን ለድወል ወናይ ሕበር አህምየት ለቡ ናይ መንጠቀት ወቃረት ቀደይ ዲቡ ሀድገው። ርኢስ ኢሰያስ፣ ርኢስ ዊልያም ሩቶ እብ አሳስላ ወደየ እሉ ዐዙመት፣ ምን ዮም 4 እስክ 6 ሴፕተምበር እት ናይሮቢ እተ ገብአ ወዐለ ሓለት ተቅይር ጀው እንደ ሻረከ፣ አስባብ ሓለት ጀው እት አፍሪቅያ ወደቅብ መደረቱ፣ ክምሰልሁመ መባጥር ወረአይ ኤሪትርያ እት ጋብሆቱ ለትወድሕ ከሊመት ክምሰል አስመዐ ለልዘከር ቱ። እት እሊ፣ ምን ዮም 4 ሴፕተምበር እት ኬንያ ለገብአት ዝያረት ሽቅል፣ ወዚር ካርጅየት ዑስማን ሳልሕ ምስል ርኢስ ኢሰያስ ስፉር ሀላ። ርኢስ ኢሰያስ አፈወርቂ እት ዮም 6 ሴፕተምበር እት መዲነት ናይሮቢ ምስል ሙዲር በርናምጅ ዐማር ሙነዘመት ምጅልስ ቅራን አሽም ስቴንገር ወርኢስ ቦርድ ዳይረክተራት አፍሪ ኤግዚም ባንክ ዶክተር ቤኒክት ኦኬ ክምሰልሁመ ምስል ጌምያይት አምን ወጣቀት ርኢስ ኬንያ ማኒከ ጁማ ሀድጋ። ርኢስ ኢሰያስ ምስል ሙዲር በርናምጅ ዐማር ሙነዘመት ምጅልስ ቅራን አሽም ስቴንገር እተ ወደዩ ህድግ፣ እት ቀድየት ሰላም ሱዳን ህድግ ወደው። ርኢስ ኢሰያስ ሙነዘመት ምጅልስ ቅራን እት ቀድየት ሰላም ሱዳን ተረታ እግል ተእዚድ ወምስል ድወል ግዋሬ ህድግ እንደ ወዴት እግል ትሽቄ ክምሰል ወጅብ አትፋቀደ። እት ኤሪትርያ ልሰርገል ለህለ በራምጅ ዐማር እበ ከስስ እተ ወደው ህድግ ህዬ፣ ሚስተር አሺም በርናምጅ ዐማር ሙነዘመት ምጅልስ ቅራን ምስል ባንከት ዐማር አፍሪቅያ መትዓወን በራምጅ ዐማር ኤሪትርያ ክምሰል ለአይድ ወኤሪትርያ እግል ልብጸሕ በርናምጅ ክምሰል ቡ ሻርሐ። እምበል እሊ ርኢስ ኢሰያስ ምስል ርኢስ ቦርድ ዳይረክተራት አፍሪ ኤግዚም ባንክ ዶክተር ቤኔቲክ ኦኬ እተ ወደዩ ህድግ ለመአሰሰት እት በርናምጅ ዐማር ኤሪትርያ እብ ክሱስላ ዶር ለተአገደብ ወአግቡይ ህድግ ወደው። ዶክተር ቤኔዲክት እብ ተውሳክ እስክ ኤሪትርያ ክምሰል ሳፍር ሐበረ። ርኢስ ኢሰያስ ምስል ጌምያይት አምን ጣቀት ርኢስ ኬንያ ሞኒክ ጁማ እተ ወደዩ ህድግ ህዬ፣ እት በደል ጣቀት ምን ኬንያ ተጃርብ እግል ልትረከብ ለአመመ ህድግ ወደው ከለው። ርኢስ ኢሰያስ አፈወርቂ ለሻረከ እቱ፣ ምን ዮም 4 እስክ 6 ሴፕተምበር እት ናይሮቢ ኬንያ ለገብአ ብክር ወዐለ ሓለት ጀው አፍሪቅያ ቀራራት ወፊናታት እንደ ሓለፈ ማለ ተማ። እት ካቲመ ናይ እሊ ዝያድ 20 ሜርሐት ድወል አፍሪቅያ ክምሰልሁመ ናይ ሙነዘመት ምጅልስ ቅራን ወእትሓድ አፍሪቅያ ለልትረከቦ እቶም መስኡሊን ናይ ቃረት፣ መንጠቀት፣ ሙነዘማት፣ መአሰሳት ለሻረከው እቱ ወዐለ፣ ርኢስ ጀምሁርየት ኬንያ ዊልያም ሩቶ እተ አስመዐ ከሊመት፣ እግል መሻረከት ሐቆለ ሐመደ፣ እግለ ናይ ሙስተቅበል አፍሪቅያ ለወዴኩሙ ጅህድ ሐምደኩም ቤለ። ርኢስ ሩቶ እንደ አትለ፣ ምን እሊ ወዕለ መናፍዕ ብዙሕ ወአፍካር ክምሰል ረከበ ዲብ ሻሬዕ፣ መደረት ሓለት ጀው እግል ጋብሆት እተ እሉ እንወደ ንድአል፣ አፍሪቅያ ለሀለ አብካት እብ ዋጅብ እግል ትትነፈዕ እቡ ትፋነ። እሊ ክእነ እት ሀለ፣ ርኢስ ኢሰያስ አፈወርቂ መጥመጦርለ ወዕለ እተ ትነዘመ እጅትማዕ ፍንቱይ ክምሰል ሻረከ ለአይክ እዕላም ሐበረው። ርኢስ ኢሰያስ እት ዮም 5 ሴፕተምበር እተ አስመዐ ከሊመት፣ አስባብ ሓለት ተቅይር ጀው ክምሰልሁመ መባጥር ወረአይ ኤሪትርያ እት ጋብሆቱ ለትወደሕ ከሊመት፣ ድቅብ መታክል ተቅይር ሓለት ጀው እግል ጋብሆት፣ አፍሪቅያ እዴሃ እግል ሰብ ጥረቂት ለትመድድ አርዛቃ እንደ ሐንፈለት በራምጃታ እግል ትሰርግል ክምሰል ኢትቀድር ክምሰል ትወሳ ልትዘከር። ሳብት ልኡክ ኤሪትርያ እት ምጅልስ ቅራን ደጎስ አካጃ አምነስቲ ሳቃ። ተቅሪር ምን መሐመድ እድሪስ መሐመድ። ሸክዋት አምነስቲ እት ረአስላ እብ አደብ ወጠውር ዓዳት ለልትአመር ቅዋት ድፋዕ ኤሪትርያ ለትትአመን ሐቂቀት ወመዕነት ሰበት አለቡ፣ ኤሪትርያ እላ መአሰሰት እላ እግል ለትነሽሩ ተቅሪር በሊስ እግል ተሀብ እቱ፣ እብ አማን ለኢለአስትህላ ሸረፍ ቱ። ምናተ፣ ለተቅሪር ለተበዐዩ አስሉል ሜታዶሎጂ አከጅሁ እግል ትበርብር ተሐዜ። አምነስቲ ኖሳ ለትወድዩ ለገብአ ልግባእ በሐስ አለቡ። እት እዛሙ፣ ክምሰል ጀሀት ናይላ ዲበ ሐልፈ ዕቁዳት ድድ ኤሪትርያ ልትሐበክ ለዐላ መትካፍአይ ፊራሮታት፣ ስሜቱ ወህውየቱ ለኢትትአመር ዔማት ሳልሳይት ጀሀት፣ እብ ሰበት ዐስከርያይት መአሰሰት ኤሪትርያ ለትነሽሩ ደሊል ለአለቡ ቤለ ቤለው እንዴ ትከበተት፣ እብ ገበያ እግል ትንሸሩ ሐሬት። እሊ ስሜት ሸዐብ ኤሪትርያ እግል ለአኬ ለአመመ ሓርያይ ተቅሪር ሐቂቀቱ ለተአክድ አልየት አው ሜካኒዝም ለአለበ መቃበለት ቅባል እንዴ አተንከባቱ ለትነሸረ። ኤሪትርያ ወኢትዮጵያ መጥመጦርላ እብ ሰላም ወሕሽመት አድሕድ ዲማ እብ ሕበር እግል ልንበራ ጅቁራፍያይ በክተን ቱ። ሰበት እሊቱ ህዬ፣ መሳልሖም ሌጣ ለከስሶም ቅዋት ካርጅ፣ ፍንጌ ክልኢተን ለድወል ጻብኢት ወድመል እግል ሀረሶት ለወድዉ ለኢለአትካርም እማሚማት ዔብ ወከብቴ ለአለቡ ቱ። መአሰሰት አምንስቲ ህዬ፣ ዲብ እንሳንየት እንዴ ተንከበት ጀላብ ሰላም ወዕሪት እግል ትሽቄ ድኢኮን፣ ፍንጌ ክልኤ ሐዋት አከይ መቅሬሕ እግል ተአሳውር ግምሽ እግል ትህለክ ክቡት ኢኮን። እብ ሰበት ኤሪትርያ ጀርተም ለልብል ወሳይቅ አምንስቲ አክል ሕድ ክምሰለ ዔማቱ ምን ሰነት ዲብ ሰነት እግል ልትአመን ለኢቀድር ዲብ ገብእ፣ ዝያደት ህዬ ርክስ ናይላ መአሰሰት ዲበ ልትበየንቱ መጽእ ለጸንሐ። እሊ ዲብ ሐሰት ባይነት ለልተንከብ እብ ከይናት ለትለጠማ ተቅሪር፣ እግል ሸዐብ ኤሪትርያ ወለሕሹም ዓዳቱ እንዴ ሀመሻ፣ ትምሳል መጅተማዕ ኤሪትርያ አትካሰሖት ድኢኮን፣ ብዕድ ፋኢደት ክምሰል አለቡ ሰማዕ በሲር ቱ። ዎሮ ምን ተአምርታ ፊራሮታት ጻብኢት አምንስቲ ለዲብ ሰነት 2011 እግል ቲደዩ ለጀረበት ወራታት ከራህየት ቱ። እተ ወክድ ለህይ አምንስቲ ዲብ ኢቃኑናይ ወእኩይ ዋይዲብ ቀየሮት ንዛም ዲብ ኤሪትርያ እግል ተአውቄ እዴ ብእዴ ቱ ለትጸበጠት። ሰበት እሊቱ ህዬ፣ እብ ሰበትላ መክሩህ ወመስኡልየት ለለአረፌዕ አከይድስ ምን ሸዐብ ወሕኩመት ኤሪትርያ ረስሚ ዐፎ እግል ትጥለብ ድኢኮን፣ ተውዴሕመ ለኢለትሐዝዩ እሙን ወባይን ሐቃይቅ እንዴ ሸንኬከ፣ ናይ መዕነውየት ቅቡልየት ክምሰልቡ እግል ተአተምስል ጀረቦት ወይአስተህላ። እሊ ሓርያይ ተቅሪር ህዬ፣ ክምሰል ኩሉ ለሐልፋ፣ እግል ግምሽ ሸክዋት ውሻል ለገብእ ጀርቤ ሌጣ ቱ። ሓክም አቅሊም ጋሽ ባርካ ሰፊር መሐሙድ ዐሊ ሕሩይ፣ እት አደቀቦት በራምጅ ክምክምት መዳፈዐት ለረከዘ ህድግ፣ ምስል ስካን ምዲርየት መንሱራ ወእተ ምዲርየት ለከድሞ መአሰሳት ወደ። እትሊ እት ዮም 4 ሴፕተምበር ለገብአ እጅትማዕ፣ ሰፊር መሐሙድ እብ ሰዳየት ሸዐብ ወዴሽ ዕዉት በራምጅ ዐማር ወመንጎፈ ዐሊ ክምሰል ገብአ እት ሸሬሕ፣ በራምጅ ክምክምት መዳፈዐት ናይ አውለውያት አውለውየት እንዴ ተህየበዩ፣ እተ ልትከድም እቱ ህለ ወክድ፣ ዶር ሸዐብ ወዴሽ ሙህም ሰበት ቱ፣ እግል አደቀቦቱ ኩሉ አጅህዘት ሕኩመት፣ ጀብሀት ወዴሽ እብ መትአያስ እግል ልክደሞ እቱ ትፋና። መጥመጦር ለመትመዳድ ወመትነፍዖት አሳስያይ ክዳማት እግል ወሰዖት ለገብእ ህለ ወራታት፣ ፈዛዐት ወመትነዛም ሙጅተማዕ እብ ዓመትነ ሸባብ ህዬ ፍንቱይ እግል ወቀሎት ሙዲሪን ወቃደት ዴሽ ዶር ዐቢ እግል ለአግዱ ለአትፋቀደ ሰፊር መሕሙድ፣ እትሊ ገሌ አውካድ ለልትርኤ ክላፍ እብ ፍዕል እግል ልትባላዕ ሰብ ገጽ ወለከስሶም ጀሃት እብ መቅርሕ እግል ልክደሞ ዲቡ ትፋና። መሻርከት ምን ክሮም በራምጅ ክምክምት መዳፍዐት እግል ትትዐወት ወመሻርከት ሸባባት እት ኩሉ አህዳፍ እግል አከዶት እብ ፈዛዐት ክምሰል ሻርኮ ዲብ ሸሬሕ፣ ለልትሰተት በራምጃት ሕፍዝ እግል ልግበእ እቱ ወመሻርከት አጅህዘት ሕኩመት እበ ትወቀለት ገበይ እግል ልሰርግሉ ትወሳ። ህቶም እንዴ አትለው፣ እታ ምዴርየት ለህላ መሕገዝ መአሰሳት ክዳማት እጅትማዕየት ኦሮትከ እብ አውለውያቱ ሕሉል እግል ልትባሰል እሉ፣ እት ገሌ ድዋራት ለልትርኤ እብ እደኖስ አራዲ እግል ጸቢጥ ለገብእ በርናምጅ ሕገ እግል ልግበእ እቱ ወብዕድ አራእ ወፊናታት ቀደመው። እት ዋስዕ ድዋራት ምዴርየት ሻምብቆ ለትረአ ዐንበጣ ዕጨይ እግል ራቅቦት ሸዐብ ወአንፋር ውዛረት ሐርስ ጅህድ ትሩድ ወዱ ህለው። እግለ እት 15 እዳራት ደዋይሕ ለትረአ ዕሽል ዐንበጣ እግል ራቅቦት እብ ነሐር አዳም ለገብአ አድውየት እብ ዋስዕ ልትነፍዖ እቡ ክምሰል ህለው ወኪል መክተብ ሐርስ እተ ምዴርየት አሰይድ ህንጻ ብርሃኔ ዛይደት መሻረከት ሸዐብ እትሊ ካድም ሐመደ። እግል ዝያድ ፍገሪት ሸዐብ እት ድዋራቱ ለህላ ቴልል እግል ልታብዕ ወእት አውካዳ ለትትረከብ ሐብሬ እተ ትከሰሰ እዳረት አው መክተብ ሐርስ እግል ለሓልፍ ህዬ ትፋነ። እት ራቀቦትለ ወራት ሻርኮ ለህለው ስካን እብ ተረቶም፣ ለጋሪት አስክ እት ሐንቴ መራቀበት ተአቴ እብ መሰባል እግል ልክደሞ ክምሰልቱ አከደው። ሓይሳም ሙተቅብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ነዐድየክም አክባር ካርጅ ቱ። ምን አክባር ካርጅ ጋቦን። እት ጋቦን እብ እንቅላብ ምን ሰልጠት ለትከረ ዐሊ ቦንጎ ክም ምራዱ እግል ልትሐረክ ወምነ ዐድ እንደ ፈግረ፣ ዓፍየቱ እግል ልታብዕ ክምሰል ትሰምሐሉ፣ ሰልጠት ጻብጠት ለህሌት፣ ሰልጠት ጻብጥ ለህለ ሐሽም ዐስከሪት ዮም 6 ሴፕተምበር አትአመረ። ርኢስ ዐሊ ቦንጎ ሐቆለ እት ዮም 30 ኦገስት ለገብአ እንቅላብ፣ እት ቤቱ ስጁን ክምሰል ዐለ ወእብ መሰምስ ዓፍየት ለፈስሕ ክምሰል ተሀየበዩ ለሐሽም ዐስከሪ እብ ተውሳክ አፍሀመ። ለእንቅላብ ለመርሐ ጀነራል ኦሊጉ ንጉዌማ፣ ሜርሓይ መትዐደይት ሕኩመት ጋቦን እንደ ገብአ፣ እት ዮም 4 ሴፕተምበር ቀሰም ክምሰል ከረ ልዘከር። እሊ ናይ ጋቦን እንቅላብ እተ ሐልፈያ ሰለስ ሰነት እት ድወል ምውዳቅ ጸሓይ ወምግባይ አፍሪቅያ ሐሽመት ዐስከርየት ለወደዉ ሳምናይ ክምሰልቱ ልዘከር። እት መንጠቀት ኢንዶ ፓስፊክ መሳልሕ ጂኦሲያሰት ለመበገሱ ክላፍ እግል ሸነኮት፣ ድወል ለበንቱ ክላፍ እብ ህድግ እግል ልባልሓሁ ቻይና ትላኬት። ርኢስ ውዘራእ ሊ ኪያንግ እለ ሊከ ለቀደመ መጥመጦርለ እት ዮም 5 ወ6 ሴፕተምበር እት ጃካርታ ኢንዶኔዝያ እተ ገብአ ወዕላ፣ መሕበር ድወል ግብለታይ ምፍጋር ጸሓይ አፍሪቅያ በህለት ኤሽያን እተ ትነዘመ ህድግ ሜርሐት አንፋር ድወል ወድቁባት ድወል እተ አስመዐያ ከሊመት ተ። ወዚር ሊ ኪያንግ እት ሜርሐት ድወል አስያን፣ ሜርሐት ድወል ህንድ፣ ያባን፣ ግብለት ኩርያ፣ ክምሰልሁመ ናይብ ርኢስ አሜሪካ ለሐድረ እቱ እጅትማዕ፣ እተ መንጠቀት ለገብእ መትአታታይ እግላ ልትርኤ መሻክል ዝያድ ኬልሙ ክምሰል ሀላ ሻርሐ። መሕበር አስያን አንፋር ድወል እባ በንቱ ብዝሒ ሸዐብ ወለእሉ ሰጅለ ህለያ ሄራር እቅትሳድ ኦሮ ምነ ምህም ናይ መንጠቀት ተጃምዕ ክምሰልቱ ልትሻረሕ። ብሩነይ፣ ማሌዥያ፣ ኢንዶኔዥያ፣ ፊሊፒንስ፣ ሲንጋፖር፣ ታይላንድ፣ ቬትናም፣ ላኦስ፣ ካምቦድያ ወማይናማር ሳብታት አንፋር ናይላ ሙጅተማዕ ተን። ሳልስ ዲብ አክር ለህለ ከበር ሩስያ። ሩስያ እግል ድወል አፍሪቅያ እብ ዐውል ረኪስ እግል ተአዝብዩ ለሰተተቱ እክል እብ ገበይ ትርክያ እግል ልግባእ ክልኢተን ለድወል እብ መብዳእ ክምሰል ልትፈሃመያ ሕኩመት ሩስያ ተአመረት። ለኦሮ ሚልዮን ሜትሪክ ቶን እክል እግል ነዲ እክል ሩስያ ወዩክሬን እብ ገበይ በሐር ጸላም ለትትረከብ ማለ ተትራክብ ሚነት ምን በጥረት፣ መጋድዕ ሱዱፈን ለህለ ድወል አፍሪቅያ እግል ልትባጻሕ እንደ ሰተተት እለ ምስዳር ክምሰል ነስአት ሩስያ ሕብርት ህሌት። እት ወቅት ቅሩብ ህዬ፣ እት ፍንጌ ክልኢተን ለድወል እት ፈዓልየት ነድእ ናይለ እክል ለገብእ ህድግ እግል ለአንብት መስኢት ክምሰል ገብእ እቱ፣ ሕኩመት ሩስያ ሻርሐት ህሌት። ሩስያ፣ እበ ቀደም እላ ለትባጽሐት እትፋቅየት አስእለተ በሊስ ምን ኢረክባቱ፣ እለ ምስዳር እላ ናስአት ለዐለት። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ወዐላ ሓለት ጀው አፍሪቅያ ቀራራት ወፊናታት እንደ ሓለፈ ተመ። ጋቦን ለምን ሰልጠት ከረ ርኢስ ቦንጎ አስክ ካርጅ እግል ልፍገር ሰምሐት እሉ። ቻይና መባጥራት መንጠቀት ኢንዶ ፓስፊክ ትእምርት ህሌት። ሩስያ ለድወል አፍሪቅያ ትነዶ እክል እብ ገበይ ትርክያ እግል ልግባእ ትፈሀመት ከህሌት። ሓይሳም ሙተቅብለትነ መታብዐትኩም ዲብ መሐመድ ለእግል ዮም እዱልያም ለዐልነ አክባር ቀበት ዐድ ወካርጅ ዲብ ልትአም ሀላ ወዘር ታብዕ ታልብላ ለበራምጅና እንሐድግ።